ການສານກະຕ່າ ກະຕ່າໄມ້ໄຜ່ເຮົານີ້ລະ ຝີມືຂອງເພິ່ນກະຫ້ອຍເຕັມ ຊຸມທີ່ເພິ່ນສານໄວ້. ອັນນີ້ຄືຕຸ່ມປາຂີ້ເຫຼົ້າ. ຕ້ອງການຢາກເບິ່ງກະຕ່າ ການສານ ວິທີສານກະຕ່າ ກະຕ້ອງລໍຄລິບໜ້າ. ສະຫວັດດີຄັບພີ່ນ້ອງ ມື້ນີ້ຊິພາມາເບິ່ງການສານກະຕ່າຕະກ້າ ກະຕ່າໄມ້ໄຜ່ເຮົານີ້ລະ ກະຕ່າແບບໂບລານ ກະຕ່າແບບສານໄປໃຊ້ເກັບເຫັດເກັບຫາວ ພາຍໄປໄຮ່ໄປນາ. ໜ່ວຍນີ້ສານຂຶ້ນມາແລ້ວ ຕຽມຊິມ້ວນປາກລະ. ຕອນເລີ່ມຕົ້ນບໍ່ທັນໄດ້ມາຖ່າຍທຳໃຫ້ເບິ່ງ ກະເລີຍມາຖ່າຍເອົາຕອນທີ່ເພິ່ນເລີ່ມສານກັນ. ບໍ່ໄດ້ໄປພໍ່ຕູ້ ບໍ່ໄດ້ໄປດົນແລ້ວ. ພໍ່ຕູ້ເພິ່ນເປັນຄົນຈັກສານ ຝີມືຂອງເພິ່ນກະຫ້ອຍເຕັມ ບໍ່ວ່າຊິເປັນຂອງປອກຫາ ຂອງປອກຫາບໍ່ນີ້ພໍ່ຕູ້? ເອີ ປອກຫາ. ເອີ ເຂີງ ເຂີງເປັນເຄື່ອງໃຊ້ເພິ່ນຫ້ອຍເຕັມຢູ່ນຳໝູ່ນີ້ລະ. ຂອງອັນນີ້ບໍ່ແມ່ນປອກຫາເລີຍນະ ຂອງອັນນີ້. ໂອ້ ໂອ້ ອັນນີ້ຂອງ ຂອງຂັດແຕ່ກ່ອນນະ. ເອີ ຂອງຂັດ. ເອີ ຂອງລາຍຂັດນີ້ເນາະ. ເອີ ເປັນ ໂອ້ ນີ້ຂອງຄໍຢູ່ກາງກັນຕົວນີ້. ໂອ້ ດຽວເບິ່ງເກາະ ປົດລົງມາເບິ່ງເກາະ. ເອີ ຂອງໂບລານ. ເອີ ແບບເຄື່ອງໃຊ້ແບບໂບລານເຮົາ. ອັນນີ້ເປັນຂອງແບບຄໍ ຄໍຢູ່ກາງ ເປັນນົມສອງຂ້າງເນາະ ພໍ່ຕູ້ນີ້ເນາະ ແຕ່ວ່າເປັນຂອງລາຍຂັດ. ໂອກາດຕໍ່ໄປກະຊິມາຖ່າຍທຳຕອນສານຕອນຫຍັງໃຫ້ເບິ່ງ ແຕ່ວ່າຊ່ວງນີ້ກະເອົາໜ່ວຍໃຫ້ເບິ່ງຊະກ່ອນ. ອັນນີ້ກະເປັນຊຸມ ຊຸມທີ່ເພິ່ນສານໄວ້ ຊຸມສັກປາ ຂອງເຄື່ອງໃຊ້ ເຄື່ອງໃຊ້ເພິ່ນ. ດຽວນີ້ແພຢູ່ຕາຍແລ້ວ ມັນເມຍນຳມາເອົາຂວ້າງເອົາ. ນີ້ມາໄດ້ຂວ້າງກັບຜັກຜາ. ພໍ່ຕູ້ເພິ່ນກະເປັນຄົນສານ ຫ້ອຍເດ້. ອັນນີ້ຂອງປອກຫາ ຂອງລອຍປອກຫາ ສານແລ້ວ ແລ້ວເພິ່ນກະຫ້ອຍໄວ້. ເຮັດໝົດທຸກຢ່າງເລີຍ. ເອີ ໄປສານຊື້ແນວໃດຂາຍແມ່ນແນວນັ້ນ. ເອີ ວ່າແຕ່ຜູ້ໃດສັ່ງຫຍັງເຮັດເບິດ. ອັນນີ້ຄືຕຸ່ມປາຂີ້ເຫຼົ້າ ປາຂີ້ເຫຼົ້າ ເພິ່ນ ເພາະວ່າກໍຊິເອີ້ນປາຂີ້ເຫຼົ້າ ກະເພິ່ນເອົາເຫຍື່ອຂີ້ເຫຼົ້າ ຂີ້ເຫຼົ້າໂທເຮົານີ້ໃສ່ ໃສ່ເປັນເຫຍື່ອມັນ ມັນກະຊິເຂົ້າດີ. ແຕ່ວ່າທາງອື່ນເພິ່ນຊິເອີ້ນປາຂາວອີໄທ ປາຂາວໂຕເກັດ ລາຍໆແດງໆທັງຂ້າງ. ແຕ່ວ່າບ້ານເຮົານີ້ເອີ້ນປາຂີ້ເຫຼົ້າ. ອັນນີ້ຄືວິທີທຳມາຫາກິນ ຫາຢູ່ຫາກິນແບບພື້ນບ້ານ. ອັນນີ້ເປັນຕຸ່ມທີ່ເພິ່ນຫ້ອຍໄວ້ເລົ້າ. ຫຼາຍອັນຫຼາຍຢ່າງ ເຄື່ອງມືທຳມາຫາກິນເພິ່ນ. ອັນນີ້ເປັນຕຸ່ມປາຂີ້ເຫຼົ້າ. ຕໍ່ໄປກະຊິມາ ຄລິບຕໍ່ໄປກະຊິນຳສະເໜີການສານ ວ່າເພິ່ນສານຈັ່ງໃດໃຫ້ເບິ່ງ. ແຕ່ວ່າຄລິບນີ້ເອົາອັນທີ່ເພິ່ນເຮັດແລ້ວ ແລ້ວເພິ່ນຫ້ອຍໄວ້ນີ້ ເພິ່ນນຳໄປໃຊ້ແລ້ວ ແຕ່ວ່າເພິ່ນຫ້ອຍໄວ້ນີ້ໃຫ້ເບິ່ງຊະກ່ອນ. ກັບມາກະມາເບິ່ງພໍ່ຕູ້ນີ້ສານຂອງລອຍຄືເກົ່າ. ສ້ຽມຕອກສ້າງ 14 ເຊັນນີ້ລະ ສານຂອງລອຍປອກຫາຄືເກົ່າ. ກຸ່ມຈັກສານເຮົາກະຢູ່ບ້ານໃກ້ໆກັນ. ພາໄປເບິ່ງພໍ່ຕູ້ຫັ້ນ ເພິ່ນສານນັ້ນຫັ້ນມາ ດຽວເພິ່ນ ຊ່ວງບ່າຍເພິ່ນຊິຄືນມາສານໃຫ້ເບິ່ງ. ແຕ່ວ່າຊ່ວງເຊົ້ານີ້ ຊ່ວງນີ້ເພິ່ນຊິໄປສີດຢາວັກຊີນໂຄວິດຊະກ່ອນ ຊັ້ນເພິ່ນວ່າ. ທ່ຽງແລ້ວຫວາ? ເພາະວ່າທ່ຽງແລ້ວ ເຈົ້າກໍຊິໄປບໍ່ຕູ້? ອື່ນມື້ບໍ່? ວັນທີ 13. ໂອ້ ບ້ານເຮົາກໍກຳລັງສີດວັກຊີນໂຄວິດກັນ. ພໍ່ຕູ້ຫັ້ນເພິ່ນຊິໄປສີດວັກຊີນໂຄວິດ ແລ້ວກັບມາຄ່ອຍຊິມາສານ ວ່າຊັ້ນເພິ່ນວ່າ ລາວກໍຊິໄປເບິ່ງເອົາກະຕ່ານຳລາວຢູ່ ຕອນມ້ວນປາກມ້ວນຫຍັງນີ້ລະ. ກໍເລີຍມາແວ່ເບິ່ງຕູ້ນີ້ສານຂ້ອງ. ຕູ້ ຂ້ອງນີ້ເຈົ້າສານເປັນ ເຈົ້າບໍ່ໄດ້ສານເປັນມາແຕ່ບ້ານເກົ່າເຈົ້າແມ່ນບໍ່? ຂ້ອງນີ້ເຈົ້າມາຮຽນຢູ່ພີ້ແມ່ນບໍ່? ທາງບ້ານເກົ່າເຈົ້າບໍ່ເຄີຍສານແບບນີ້ບໍ່? ສານເປັນເບິດ ສານຢູ່ ແຕ່ຫາກມັນສານຂ້ອງ ບໍ່ ຂ້ອງນ້ອຍໆຫັ້ນນະ. ໂອ້ ຂ້ອງ ໄອ້ບ້ານເຈົ້າຄືຢູ່ບ້ານແມ່ນ້ຳໃຫຍ່ແທ້ ເຈົ້າຄືບໍ່ໄດ້ສານຂ້ອງໃຫຍ່? ມັນບໍ່ຕິດແມ່ນ້ຳໃຫຍ່ກວ່າບ້ານເຈົ້າ? ອ້າວ ກໍນ້ຳອູນຫັ້ນແຫຼ້ວ. ນ້ຳອູນນະຕິ. ແຕ່ຫາກມັນໄກ. ນ້ຳອູນຫຼືນ້ຳສີສົງຄາມດຽວນີ້? ນ້ຳອູນ. ນ້ຳອູນບໍ່? ໂອ້ ເຈົ້າ ນ້ຳອູນຕໍ່ລົງສີສົງຄາມ ມັນໄຫຼລົງສີສົງຄາມແມ່ນບໍ່? ບ້ານເຈົ້ານີ້ບ້ານຫຍັງ? ບ້ານກໍບໍ່? ບ້ານກໍ ບ້ານອຽງເລີຍ. ບ້ານກໍ ບ້ານອຽງ ຊຽງເຊົາ ບ້ານຊຽງເຊົາ ບ້ານກໍ ບ້ານອຽງເນາະ. ເຮົາໄປຫາກິນພຸ້ນ. ຫາກິນນຳກັນ ຮ່ວມກັນ. ບ້ານເກົ່າເພິ່ນຢູ່ບ້ານກໍ ພໍ່ໃຫຍ່ນີ້. ພີ່ນ້ອງທາງບ້ານກໍ ຄັນເບິ່ງຄລິບນີ້ກະເບິ່ງເອົາເດີ ເນຍ ເພິ່ນມາຢູ່ທາງອຸດອນ ທາງບ້ານກາງໃຫຍ່ ຈະໄດ້ເປັນພີ່ເປັນນ້ອງເພິ່ນກໍໄດ້. ສານພຸ້ນມັນສານອັນນັ້ນ ສານຂ້ອງທຳມະດາ. ໂອ້ ຂ້ອງສານທຳມະດາ. ຂ້ອງທຳມະດາວ່າຕິ. ສານຂ້ອງລາຍຂັດ ລາຍສາມເນຍ ກະຕ່າ. ກະຊ້າຫູເປ ເຈົ້າກະສານເປັນແມ່ນບໍ່? ກະຊ້າຫູເປ ອັນລາຍສອງຂັດບີນະ. ໂອ້ ເພິ່ນສານໃຫ້ແມ່ເຖົ້າ ເພິ່ນຫາບເຂົ້າເມົາຢູ່ເນາະ ແຕ່ກີ້ເນາະ. ຂ້ອຍກະລືມ ແຕ່ຄາວແມ່ເຖົ້າເຈົ້າຍັງຢູ່ບໍ່ເດ. ໂອກາດຕໍ່ໄປກະຊິ ແລ້ວກໍມັນກໍບໍ່ໄດ້ຮຽນຍາກເດ້. ເອົາໃຫ້ເບິ່ງຫຼາຍໆຢ່າງ. ມັນບໍ່ໄດ້ຮຽນຍາກ ຂອງ ຄັນເປັນອັນໜຶ່ງແລ້ວມັນເປັນເໝິດ. ມັນມີຄວາມອັນຈຳຢູ່ໃນສະໝອງຫັ້ນລະວ່າຕິ. ສານແຮ່ ສານໝອງ ສານນັ້ນນະ. ເປັນຄົນສານ ສານເປັນເບິດ. ສະແດງວ່າປ່ອງທັງສານຢູ່ເນາະ ປ່ອງເຕີບຢູ່. ມາມື້ນີ້ເພິ່ນລົດມ້ວນເຮັດຫູແລ້ວລຽບຮ້ອຍໄວ້ຖ້າ ເລີຍມາບໍ່ທັນຕອນເພິ່ນເຮັດໃຫ້ເບິ່ງ. ເອົາໄວ້ຄລິບໜ້າ ຊິມາເບິ່ງເອົາລາຍລະອຽດການສານກະຕ່າຕະກ້ານີ້ລະ. ເລີ່ມຕັ້ງແຕ່ທີແລກພຸ້ນລະ. ອັນນີ້ເພິ່ນລົດເຮັດແລ້ວແລ້ວສອງໜ່ວຍ ຕະກ້າກໍໄດ້ ກະຕ່າກໍໄດ້. ສຳລັບ FC ທີ່ຕ້ອງການຢາກເບິ່ງກະຕ່າ ການສານ ວິທີສານກະຕ່າ ກະຕ້ອງລໍຄລິບໜ້າ ສານກະຕ່າຢ່າງລະອຽດ ເລີ່ມຕົ້ນໃໝ່ ຕ້ອງຄລິບຕໍ່ໄປ. ຕອນນີ້ເພິ່ນກະກຳລັງຈະຕອກກະຕ່າແລ້ວນີ້ ແມ່ນບໍ່ພໍ່ຕູ້? ນີ້ເພິ່ນກຳລັງເຫຼົາຕອກຢູ່. ເອົາເປັນເລີ່ມຕົ້ນ ເອົາເປັນຄລິບໜ້າ. ຄລິບນີ້ກະເອົາໄວ້ພຽງສ່ຳນີ້ສາກ່ອນ. ຄລິບໜ້າພໍ້ກັນໃໝ່. ຢ່າລືມກົດໄລກົດແຊເດີພີ່ນ້ອງເອີຍ. ຜິດພາດ ຄລິບນີ້ມາບໍ່ທັນເພິ່ນ ເອົາເປັນຄລິບໜ້າຊິມາເລີ່ມຕົ້ນຕັ້ງແຕ່ຕອນເພິ່ນພີ້ລະ ສານເລີ່ມກໍ່ພີ້ລະ. ຕອນນີ້ເພິ່ນກຳລັງເຫຼົາຕອກຢູ່. ສຳລັບຄລິບນີ້ກໍຂໍລາໄປສ່ຳນີ້. ສະຫວັດດີຄັບ.